ܒܢܝ̈ ܐܘܡܬܢ ܡܘܚܒ̈ܐ، ܐܚܢܢ ܐܝܡܢ ܕܓܘ ܐܬܪܐ ܕܐܪܡܢܝܐ، ܪܘܣܝܐ، ܓܘܪܓܝܐ ܝܘܚ ܗܘܐ، ܫܩܝܠ ܠܢ ܪܒܐ ܦܝܠܡ̈ܐ ܡܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܝܢܐ ܒܥܠܬܐ ܕܦܫܡܬܐ ܚܕܟܡܐ ܡܢ ܕܐܢܝ ܦܝܠܡ̈ܐ، ܣܒܒ ܢܣܝܢܐ ܪܒܐ ܒܨܘܪܐ ܐܝܬ ܗܘܐ ܠܢ، ܚܪܒ ܠܗܘܢ ܘܠܐ ܗܘܝ ܠܗܘܢ ܒܘܬ ܡܘܕܝ، ܚܪܬܐ ܝܠܦ ܠܢ ܡܘܕܝ ܓܪܓ ܥܒܕܚ ܗܘܐ. ܓܘ ܕܐܗܐ ܥܕܢܐ ܚܫ ܠܢ ܠܡܕܝܢܬܐ ܕܝܪܘܢ، ܬܦܝܩ ܠܢ ܒܬܪܝ ܐܚܘܢܘ̈ܬܐ ܡܘܚܒ̈ܐ ܩܕ ܝܢܐ ܙܪܙܢ̈ܐ ܕܣܙ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܟܝ ܗܝ ܫܪܝܬܐ ܕܗܡܙܡܬܢ ܫܠܡܐ ܒܫܝܢܐ ܠܝܬ ܗܘܐ، ܘܚܘܬܡܐ ܙܐ ܠܝܬ ܗܘܐ ܠܗ ܗܡܙܡܬܢ. ܐܚܢܢ ܐܗܐ ܦܝܠܡܐ ܗܘܕܪܐ ܝܘܚ، ܐܕܝܐ ܒܬ ܡܩܪܒܚ ܠܗ ܠܐܝܩܪܐ ܕܝܘܟܘܢ. ܒܬ ܐܙܠܚ ܓܘ ܕܘܟܬܐ ܕܦܘܠܚܢܐ ܕܬܪܝ ܐܚܘܢܘ̈ܬܐ ܡܘܚܒ̈ܐ ܒܫܡܢ̈ܐ ܕܡܝܫܐ ܘܐܢܕܪܝ. ܗܘܝ ܪܒܐ ܒܣܝܡ̈ܐ، ܒܛܥܢܐ ܝܘܚ ܡܢܬܐ، ܗܘ ܝܘܡܐ ܩܬܢ ܪܒܐ ܒܚܘܒܐ ܘܐܝܩܪܐ ܩܘܒܠ ܠܗܘܢ ܓܘ ܕܘܟܬܐ ܕܦܘܠܚܢܐ. ܐܝܐ ܩܕ ܥܒܕܬܘܢ ܗܘܐ ܓܒܐ، ܐܝܐ. ܐܝܐ ܒܒܝ ܝܠܗ، ܐܗܐ ܣܙ ܝܠܗ، ܐܝܐ ܬܪܝ ܝܠܗ، ܐܝܐ ܟܡܢ ܝܠܗ. ܐܝܐ ܟܡܢܟܐ ܝܠܗ. ܐܝܐ ܟܢܘܢ ܝܠܗ. ܐܝܐ ܟܢܘܢ ܝܠܗ. Интересно, струнно. ܐܗܐ ܕܐ ܓܠܘܝ ܬܘ ܪܒܝ ܡܝܟܐܝܠ ܡܘܬܘܣܝܟܠܝܛ ܛܪܝ ܠܗ، ܐܝܐ ܝܠܗ ܪܫܐ ܡܬܘܝܢܐ. ܪܒܝ، ܟܢܘܢ. ܬܙܐ ܒܥܕ. ܬܙܐ ܒܥܕ. ܬܙܐ ܬܪܘܨܐ ܝܠܗ. ܐܝ. ܐܢܝ ܣܛܪܘܢܐ ܕܡܘܙܪܐ ܟܠ ܒܢܝ̈ ܥܒܕܝܬܘܢ ܐܝܐ. ܐܝܐ ܝܠܗ، ܐܢܐ ܗܪܫܬܘܢܘܬܐ ܓܘ ܕܐܝܐ ܝܠܗ ܕܝܢܐ ܐܢܫ̈ܐ ܒܫܘܪܐ ܥܒܕܐ. ܒܠܐ، ܒܠܐ. ܦܢܓ ܐܢܣܬܪܘܡܢܬ ܕܝܢܐ ܠܐܟܐ، ܐܝ. ܟܘܢܬܪܒܣ. ܐܗܐ ܝܠܗ ܚܕ ܕܝܦܠܘܡ ܕܫܘܬܦܘܬܐ ܕܐܬܘܪ ܩܐ ܡܝܩܪܐ ܡܘܚܒܐ ܐܘܣܬܐ ܕܐܘܡܬܐ ܐܬܘܪܝܬܐ. ܐܝܐ ܟܘܢܬܪܒܣ ܝܠܗ؟ ܐܝܐ ܟܘܢܬܪܒܣ ܝܠܗ، ܐܝܐ ܘܝܘܠܘܢܫܠ ܝܠܗ. ܐܘܣܬܐ ܕܐܡܝܐ. ܐܝܐ ܒܢܓܘ ܝܠܗ، ܐܝܐ ܡܢܕܠܝܢ ܝܠܗ، ܐܝܐ ܚܡܬܘܢ ܝܠܗ. ܐܝܐ ܟܡܢ ܠܕܐܢܝ ܟܠܗ ܐܚܢܘܟܘܢ ܡܚܝܬܘܢ؟ ܠܘܕܡܝܠܐ. ܠܘܕܡܝܠܐ. ܐܝ ܕܠܐ ܙܘܪ ܡܚܝܐ، ܠܐ، ܠܐ. ܐܝܢܐ ܒܘܫ ܨܦܝܝ، ܡܘ ܪܒܐ ܨܦܝܝ ܡܚܝܬܘܢ؟ ܐܝܐ ܠܕܐܢܝ ܐܢܣܬܪܘܡܢܬ. ܐܘܬ. ܐܘܬ. ܐܢܬ ܫܡܘܟ ܡܘ ܝܠܗ؟ ܐܢܕܪܝ. ܐܢܕܪܝ. ܐܢܕܪܘܫܐ. ܐܢܕܪܘܫܐ. ܫܡܐ ܕܝܘܟ ܙܐ ܡܢ ܩܕܡ ܥܕܢܐ ܠܐ ܒܩܪܢ، ܡܝܟܐܝܠ، ܡܝܫܐ ܐܡܪܘܢܐ. ܡܝܫܐ، ܡܝܟܐܝܠ. ܬܪܝ ܐܚܘܢܘ̈ܬܐ ܝܬܘܢ ܠܐܟܐ ܦܘܠܚܢܐ؟ ܐܚܢܢ ܪܒܝ ܘܠܘܕܝܐ، ܚܡܫܐ ܐܚܘܢܘ̈ܬܐ ܝܘܚ، ܬܪܝ ܚܬܘ̈ܬܐ. ܗܐ. ܟܠ ܕܐ ܚܡܫܐ ܐܚܘܢܘ̈ܬܐ ܡܘܙܝܩܢ̈ܐ ܝܢܐ. ܚܬܐ ܕܝܢ ܙܡܪܬܐ ܥܒܝܕ ܠܗ ܒܥܕܢܐ. ܒܥܕܢܐ ܕܟܘܡܦܘܙܝܛܘܪ ܠܐܘܢܝܕ ܝܕܝܓܪܘܦ. ܐܠܗܐ ܡܢܚ ܠܗ. ܐܢܝ ܓܘܪܐ ܐܚܘܢ ܕܝܢ ܝܠܗ ܡܘܙܝܩܠܢܝ ܦܘܪܩ ܠܗ، ܪܒܝ ܗܘܝܐ ܝܠܗ ܓܘ ܡܘܙܝܩܠܢܝ ܘܟܝܠܝܫܐ ܕܗܝܣܬܢ، ܓܘ ܬܟܢܝܩܘܡ ܕܐܟܡܝܕܙܝܢ. ܗܐ. ܐܘܣܬܐ ܝܠܗ. ܕܐܢ، ܡܘܬܢ ܟܠܦܬ ܕܐܝܬܠܗ ܒܪܘܢܗ ܪܒܐ ܫܦܝܪܐ ܣܝܢܬܝܙܬܘܪ ܟܡܐ ܐܚܢܝ ܓܘ ܡܘܣܟܘ ܦܠܐ. ܐܕܝܐ ܡܢ ܓܒܘ ܠܐ ܗܡܙܡ، ܟܠܝ ܚܙܚ ܓܢܗ ܡܘ ܒܬ ܗܩܐ. ܚܘܒ، ܐܢܬ ܐܝܟܐ ܩܪܝܐ ܝܘܬ، ܡܘ ܥܒܝܕܐ ܝܘܬ، ܐܣܢܐ ܕܡܢܕܝ ܝܘܡܐ ܝܠܝܦܘܬ؟ ܐܢܐ ܩܪܝܐ ܓܘ ܡܘܙܝܩܠܢܝ ܘܟܝܠܝܫܐ. ܐܝ ܡܘܓܕ ܬܢܘ ܒܫ. ܓܘ ܡܕܪܣܐ ܕܡܘܙܝܩܐ. ܡܕܪܣܐ ܕܡܘܙܝܩܐ. ܐܠܝܬܐ. ܬܡܐ ܦܘܪܩܘܢ، ܬܡܐ ܦܠܝܚܢ ܪܒܝ ܚܕ 20 ܫܢ̈ܐ. ܚܪܬܐ ܦܠܝܚܢ ܓܘ ܟܘܠܓ ܕܪܒܝ. ܐܝܢܐ ܚܕܟܡܐ ܫܢ̈ܐ ܪܘܒܐ. ܓܘ ܫܩܘܠ ܡܘܙܝܩܠܢܝ. ܡܢ ܫܢܬܐ 74 ܕܐܗܐ ܫܘܠܐ ܥܒܕܢ، ܐܗܐ ܡܘܙܝܩܠܢܝ ܐܢܣܬܪܘܡܢܬ ܬܪܘܨܐ. ܡܢ ܩܕܡ ܥܕܢܐ، ܡܢ ܩܕܡ ܕܐܬܝܬܘܢ ܗܘܐ ܠܐܟܐ، ܐܗܐ ܓܢܘܟܘܢ ܝܠܝܦܐ ܠܘܟܘܢ ܝܢ ܡܢ ܚܕ ܐܢܫܐ ܐܚܪܢܐ ܝܠܝܦ ܠܘܟܘܢ؟ ܗܕܟܐ ܡܢ ܓܢܝ ܠܐ ܝܢܐ ܡܠܘܦܐ ܠܐܟܐ. ܬܐ ܓܢܝ ܝܠܝܦܐ. ܡܐܝܟܐ ܝܠܝܦܐ ܠܘܟܘܢ؟ ܓܢܝ ܩܐ ܓܢܝ، ܐܢܣܬܪܘܡܢܬ ܒܫܡܥܬ ܗܘܐ ܓܢܝ ܬܪܘܨܢ ܗܘܐ. ܐܝ. ܓܢܗ ܠܚܡܘܠܝܐ ܘܠܐ ܟܢ ܐܚܪܢܐ. ܠܐ، ܗܡ ܓܪܓ ܥܒܕ ܡܘܙܝܩܢܬ، ܗܡ ܒܓܪܓ ܚܓܪ ܗܘܢ ܦܠܚܢ ܐܢܝ ܐܢܣܬܪܘܡܢܬ ܫܘܠܐ. ܗܐ. ܠܐ ܡܘܙܝܩܢܬ ܬܢܗܝܕܐ، ܦܘܬ ܓܕܪ، ܒܫܠܐ ܦܠܚܢܐ ܠܐ ܥܒܕܢ، ܘܠܐ ܝܢܐ ܡܚܝܐ ܚܘ. ܗܐ. ܩܕ ܕܐܟܐ ܚܒܪܘ ܒܚܕ ܓܠܐ. ܫܘ ܓܘ ܫܘܠ ܐܪܡܢܝܐ ܢܘܪܝܢ ܚܕ ܬܠܬܐ ܐܪܒܥܐ ܓܢܝ، ܐܝܬܢ ܩܕ ܡܘܙܝܩܢܬ ܐܬܚܢ ܝܘܐ، ܐܕܪܝܢ ܥܒܕܐ. ܠܝܬ. ܐܢܬ ܐܢܝ ܐܢܬ ܡܚܝܐ ܝܘܬ ܡܢ ܕܐܢܝ ܙܘܪ̈ܙܐ ܝܘܬ؟ ܒܡܚܝܐ. ܟܐ ܙܡܪܬ ܙܐ؟ ܗܐ؟ ܙܡܝܪܐ ܝܘܬ ܙܐ؟ ܠܐ. ܠܐ ܙܡܝܪܐ. ܙܡܪܬܐ ܠܝܬܢ. ܓܘ ܕܝܢ ܙܡܪܐ ܠܝܬܢ. ܚܕ ܐܢܐ ܙܡܪܐ ܐܝܬܠܢ، ܡܙܡܪܢܐ. ܐܚܢܢ ܐܘܪܦܢܬܢ ܡܙܡܪܢܐ. ܗܘ ܙܡܪܐ ܝܠܗ. ܗܘ ܙܡܪܐ ܝܠܗ. ܚܝܠܢܐ. ܗܐ. ܗܕܟܐ ܐܚܪܢܐ. ܒܣ ܐܝܢܐ ܚܕ ܡܢܘܟܘܢ ܕܐ ܙܘܪܢܐ، ܙܘܪܙܐ. ܡܘܣܟܘ. ܒܣܘ ܡܘܣܟܘ. ܙܘܪܢܐ ܐܢܐ ܝܘܢ. ܐܢܐ ܐܘܣܬܕ ܙܘܪܢܐ، ܫܒܝܒܐ، ܕܘܠܕܘܟ. ܒܠܐ ܚܙܐ ܠܢ ܠܐܟܐ ܡܢܗ. ܚܙܝܬ ܕܘܠܗ ܗܘܝܠܗ ܚܕ ܐܢܐ ܐܟܠܬܐ. ܠܐ، ܐܠ ܓܘܕܢ̈ܐ ܠܐ ܚܙܐ ܠܢ، ܚܕ ܐܚܟܝ ܐܘܬܘ ܚܙܐ. ܐܢܐ ܝܢ ܒܝܬܐ ܐܢܝ ܓܒܪ ܓܪܬܝ ܘܕܐ ܒܓܝܢ ܓܪ ܠܐ ܒܠܒܠ ܡܘܝܠ. ܐܢܝ ܬܘܪܣܝܢ ܕܙܘܪܢܐ ܝܢܐ. ܗܝ. ܐܝܣܝܡܐ ܬܘܪܣܝܢ. ܚܕ ܬܘܬܐ ܓܘ ܡܚܝܢܝ ܢܫܡܐ. ܕܡܕܘܟ. ܕܘܩ ܢܚܢ ܩܢܝ. ܙܡܪܢ ܕܐܢܐ. ܠܐ. ܙܡܘܪ ܐܡܢܐ ܒܙܡܪܬ. ܡܘܪܫܐ ܩܡ ܠܝ ܩܕܡܬܐ، ܐܘܝ ܘܙ، ܐܘܝ ܘܙ، ܐܘܝ ܘܙ. ܝܠܗ. ܟܠܘ ܚܬܢܐ ܓܘ ܕܪܬܐ. ܗܝ، ܗܝ. ܘܠܘܕܝܐ ܐܚܘܢܝ. Значит, ܕܐܟܝ ܡܓܪܐ. ܐܕܝܐ ܓܒܗܝܣܬܢ ܐܚܘܢܝ. ܝܟ ܫܘܠܢ ܥܒܕܢܐ ܠܝܬܢ. ܪܒܐ ܚܝܠܢܐ ܫܘܠܐ ܥܒܕ ܠܗ. ܐܝܢܐ ܓܘ ܙܘܙ̈ܐ ܠܝܬܢ. ܠܐܟܐ ܗܝܣܬܢ ܟܣ ܒܠܐ، ܒܝܕܥܝܐ. ܐܘ ܗܠܐ ܕܠܐܟܐ ܡܘ ܝܠܗ. ܐܢܝ ܗܐ ܣܝܡܬ، ܡܢ ܕܐܢܝ ܣܝܡܢܐ ܒܝܕܥܝܐ. ܗܝ، ܡܢ ܕܐܢܝ ܟܦܪܬܠܝܢܝ ܠܐܟܐ ܒܓܕܠܐ ܟܘܕܝܢܝ. ܗܝ. ܗܝ. ܐܠܘ ܕܐ ܡܢ ܕܐܘ ܗܢܐ ܡܝܬ، ܣܝܡܐ ܒܢܐ ܟܦܪܬܠܝܢܝ. ܠܐܟܐ ܝܐ ܟܘܢܬܪܒܣ ܠܐ، ܟܘܢܬܪܒܣ ܒܝܕܥܝܐ ܡܘ ܝܠܗ. ܐܢܝ ܒܘܡ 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 ܐܬܚ ܡܕܝܢ، ܣܝܡܐ ܕܐܝܢ ܟܦܪܬܠܚܘܢ ܠܐܟܐ. ܝܐ ܬܙܐ ܗܢܐ ܒܕܪ، ܩܕ ܚܕܟܐ ܓܗܐ ܫܘܠܐ ܥܒܕܬ، ܒܕ ܘܠܘܕܝܐ ܐܚܘܢܝ، ܕܝܪܐ ܒܝܐ ܬܪܨܚܢ. ܕܝܪܐ ܝܐ ܚܢ. ܬܚܬܐ ܡܬܘܢܐ، ܘܕܐܟܝ ܛܝܦܚ ܓܘ ܗܝܣܬܢ، ܟܡܐ ܕܠܐܟܐ ܒܚܝܚ، ܠܐܟܐ ܐܚܢܢ ܠܝܬܠܢ، ܩܕܪ ܠܝܬܠܢ، ܓܘ ܐܘܪܡܝ ܕܬܘܢܝܢ، ܓܘ ܬܦܠܝܣ ܕܬܘܢܝܢ، ܓܘ ܥܝܪܩ ܕܬܘܢܝܢ، ܣܘܪܝܐ ܕܝܢ، ܐܪܙܢ، ܕܘܓܘܢ، ܟܘܝܠܣܪ، ܩܕܪ ܠܝܬܠܢ. ܦܘܫ ܐܬܝ ܝܐ ܦܝܫܐ ܕܝܢ. ܝܠܦܝ ܠܢ. ܡܠܦܝܬܘܢ ܠܢ. ܡܠܦܚܐ. ܦܝܫܝ ܕܐ ܒܝܬܝܢ ܝܐ ܐܝ ܒܐܚܘܢܝ ܓܢܢ ܐܚܢܢ ܠܐ ܙܘܙ̈ܐ ܒܛܠܒܐ، ܠܐ ܗܝܟ ܡܢܕܝ ܠܐ ܒܝܐܝܐ. ܝܐ ܣܘܪ ܕܝ ܚܝܫܢܐ ܡܘܣܟܘ ܒܚܡܢܐ. ܓܢܣ ܐܘܢ ܒܝܕܥܝܐ ܝܐ ܦܝܫܐ. ܕܐܝ ܝܐ ܦܝܫܐ ܟܠ ܟܡܐ ܡܠܬ ܒܚܡܝܢܝ. ܐܘ ܒܪܘܢܝ ܐܚܪܢܐ ܕܘܠܟܝ ܝܠܗ ܚܠܘܠܐ ܟܡܐ ܓܘ ܪܣܬܘܒ ܝܠܗ. ܐܕܝܐ ܡܘܬܝܐ ܝܢܐ، ܠܐܟܐ ܠܝܬܠܢ، ܒܪܢܐ ܬܝܢ ܠܝܬܢ. ܩܕܪ ܠܝܬܠܢ. ܗܝ ܕܘܣ. ܚܕ ܗܩܝ ܒܘܬ ܕܐܢܝ، ܝܐ ܟܢܘܢ ܝܠܗ. ܝܐ ܟܢܘܢ ܝܠܗ، ܠܐܟܐ ܗܢܐ ܡܘܬܢ ܓܘ ܐܢܣܡܒܠ ܟܡܐ ܐܚܪܢܝ، ܝܐ ܬܪܝ ܝܠܗ ܒܝܕܥܝܐ. ܡܕܪܐ ܓܘ ܐܢܣܡܒܠ ܟܡܐ ܐܚܪܢܝ. ܠܐܟܐ ܐܝܬܠܗ ܐܢܕܪܘܫ ܐܚܘܢܝ ܓܘܪܝ ܓܘܪܐ. ܡܢ ܕܐܢܝ ܥܘܕܐ، ܐܢܝ ܓܘܪܝ ܓܘܪܐ، ܣܘܪܐ، ܓܘܪܐ، ܟܛܪܣܢܝ. ܐܕܝܐ ܚܕ ܐܢܐ ܗܢܐ ܥܒܝܕܢ. ܐܝ ܐܢܝ ܛܪܘܒܐ ܓܫ، ܠܐܟܐ ܠܘܕܐ، ܠܐܟܐ ܓܫ، ܐܠܕܐ. ܓܫ ܝܐ، ܐܠܕܐܢܝ، ܓܪܓ ܕܝܪܐ ܟܪܡܚܐ. ܬܠܬܐ ܓܘܪ̈ܐ، ܬܠܬܐ ܟܝܘܠܐ، ܦܪܙܠܐ ܝܠܗ. ܐܕܝܐ ܚܕ ܐܢܐ ܗܝܣܬܢ ܦܪܘܓܪܡ ܐܝܬܠܗ. ܡܢ ܕܐܢܝ ܦܪܟܐ ܦܙܘܩܐ ܓܪܐ ܬܪܨܝܢܐ. ܦܪܟܐ ܦܙܘܩܐ ܒܝܕܥܝܬܘܢ ܝܠܗ، ܡܢ ܕܘ ܓܠܕܐ ܕܓܟܝܬܐ. ܩܕ ܡܬܒܢ ܐܝܟ ܚܡܕܝ. ܐܝ ܣܟܢܕܝܢܒܝܐ، ܝܥܢܝ ܐܢܓܠܝܐ، ܘܦܫܢ ܗܘܠܢܕ، ܟܠ ܡܢ ܕܐܢܝ ܐܢܐ ܟܡܐ ܐܚܪܢܐ. ܐܗܐ ܣܦܪ، ܡܢ ܕܐܢܝ ܡܢܕܝܢ̈ܐ ܪܒܐ ܦܪܘܓܪܡܐ ܐܝܬ ܗܘܐ ܠܢ ܐܚܢܢ، ܐܬܐ ܠܗܘܢ ܗܢܐ ܡܘܠܦܐ ܠܝ. ܗܝܣܬܢ ܟܡܐ ܕܐܕܝܐ، ܡܘ ܬܢܝܢܐ ܗܘܫܪܘܬܐ، ܝܐ ܬܪ ܫܩܝܠܐ ܠܗ، ܬܪ ܫܩܝܠܐ ܠܗܘܢ ܠܐܟܐ ܓܢܗ. ܗܢܐ ܐܝܪܢܝܐ ܐܡܪܐ ܝܐ ܬܪ ܡܢ ܕܝܢ ܠܗ. ܗܘܫܪ ܐܡܪܐ ܕܝܢ ܠܗ، ܐܪܡܢܕܐ ܕܝܢ ܠܗ. ܐܚܢܢ ܕܐܟܝ ܣܘܪܝ، ܐܚܢܢ ܕܝܢ ܓܝܬܪ ܠܗ، ܓܝܬܪܐ. ܡܢ ܗܢܐ ܐܬܐ ܒܒܐ ܕܝܢ ܐܬܝܬ ܠܗ ܐܝܐ ܐܚܢܢ ܟܡܐ ܕܒܝܕܥܝܚ، ܟܡܐ ܕܐܠܢܬܝܬ ܕܝܢ ܠܡܘܚ ܕܝܢ ܡܛܝܬ ܠܗ. ܐܕܝܐ ܚܕܟܐ ܗܡܙܡܬܐ ܒܫ ܝܠܗ ܓܘ ܝܘܢܣܟܘ ܩܕ ܬܪ ܕܐܝܪܢܝܐ ܝܠܗ. ܓܘ ܐܝܪܢܕܐ، ܓܘ ܐܝܪܢܕܐ، ܓܘ ܗܢܐ ܒܝܬܐ ܕܗܢܐ ܡܠܟܐ. ܒܝܬܐ ܕܗܢܐ ܡܠܟܐ ܗܘܝ. ܟܠ ܐܘܣܬܟܪܐ ܓܢܣ ܗܘܝܢܐ ܐܪܡܢܐ. ܐܕܝܐ ܕܚܝܐ ܗܡܙܡܬܐ ܒܫ ܝܠܗ، ܦܪܘܓܪܡܐ ܐܝܬ ܗܘܐ ܠܗܘܢ ܠܐܟܐ ܗܝܣܬܢ، ܐܚܢܢ ܐܝܬ ܗܘܐ ܠܢ ܓܘ Министерство культуры، ܗܢܐ ܒܬܠܬܐ ܫܢ̈ܐ ܐܬܐ ܠܗܘܢ ܟܣܠܝ، ܐܢܐ ܡܘܠܦܐ ܠܝ ܕܘܕܘܟ. ܕܘܕܘܟ، ܙܘܪܢܐ، ܙܝܠܐ ܬܪܨܬܐ، ܫܒܥܐ ܕܢ̈ܐ. ученик، ܫܓܪܕ ܗܘܐ ܠܗ ܠܝ، ܗܢܐ ܡܘܠܦܐ ܠܝ ܕܘܕܘܟ ܬܪܨܬܐ، ܫܒܝܒܐ، ܗܢܐ ܚܪܬܐ، ܗܢܐ ܡܢ ܕܐܢܝ ܪܝܘܢܐ، ܡܢ ܗܝܣܬܢ، ܪܝܘܢܐ ܕܗܝܣܬܢ. ܗܢܐ ܐܬܐ ܠܗܘܢ ܚܕ ܬܠܬܐ ܓܢܝܗܝ، ܡܠܟܘܬܐ ܕܘܫܬܐ ܕܡܟܬܐ ܚܠܬܐ، ܗܢܐ ܡܘܬܐ ܠܗ ܓܘ гостиница، ܐܬܐ ܠܗܘܢ ܝܪܚܐ، ܚܕ ܝܪܚܐ ܐܬܐ ܠܗܘܢ ܟܣܠܝ، ܡܘܠܦܐ ܠܝ، ܚܫ ܠܗܘܢ ܟܠ ܓܘ ܪܝܘܢܐ، ܐܕܝܐ ܩܐ ܓܢܝܗܝ ܦܠܚܢܐ ܨܦܝܝ ܣܪܝܐ. ܐܕܝܐ ܚܕ ܦܪܘܓܪܡܐ ܐܚܪܢܐ ܗܘܐ ܠܗ. ܗܢܐ ܦܘܪܩ ܠܝ ܐܘ ܦܪܘܓܪܡܐ. ܕܝܪܐ. ܕܝܪܐ ܬܪܨܬܐ. ܗܢܐ ܚܟܬܐ ܡܢ ܕܐܢܝ ܐܠܨܦܝܝ ܩܝܣܢܐ. ܪܙܠܐ ܩܕ ܚܢܩܝܢܐ. ܐܢܝ ܠܫܢܐ ܐܪܡܢܝܐ ܟܐ ܬܢܝ ܠܗܘܢ ܙܝܠܪ. ܩܠܐ ܥܒܕܢܐ. ܩܠܢܐ ܐܚܪܢܐ. ܡܢ ܕܐܢܝ ܚܪܬܐ ܡܢ ܕܐܢܝ ܓܘܪܝ ܓܘܪܐ. ܐܘ ܦܪܘܓܪܡܐ ܥܒܕܐ ܦܪܩ ܠܗ. ܐܕܝܐ ܦܝܫ ܠܗ، ܗܢܐ ܕܘܠܗ Министерство культуры، ܒܫܩܠܐ ܩܐ ܐܢܕܪܘܫ ܐܚܘܢܝ ܣܙ. ܣܙ ܠܐܟܐ ܠܝܬܢ ܬܡܐ ܓܘ ܕܐܝܐ ܐܘܬܚ ܠܗ. ܕܘܠܗ، ܐܝ ܕܘܠܗ. ܐܕܝܐ ܓܪܓ ܐܙܠ ܡܢ ܚܙܚ ܠܡܕܐ ܐܝܟܐ ܦܪܘܓܪܡܐ ܐܝܬܢ، ܗܝ ܝܠܗ ܣܙ. ܦܪܘܓܪܡܐ ܐܝܬܢ ܓܪܓ ܐܙܠ ܓܘ ܗܝܣܬܢ، ܝܐ ܫܘܠܐ ܩܕܡܝܐ ܝܠܗ ܒܠܚܐ. ܐܗܐ ܣܙ ܝܠܗ ܩܕ ܥܫܝܩܐ ܟܡܐ ܐܚܝ، ܥܫܝܩܐ ܟܡܐ ܐܚܝ. ܗܝ ܥܫܝܩܐ ܟܡܐ ܐܚܝ. ܐܕܝܐ ܚܙܚ، ܕܐܪܡܢܐ ܐܕܝܐ، ܪܒܐ ܐܕܝܐ، ܡܢܢܐ، ܒܝܢܐ ܝܐ ܫܘܠܐ ܩܕܡܝܐ ܝܠܗ ܒܠܝܠܐ. ܐܢ ܟܡܐ ܫܢ̈ܐ ܐܚܬܘܢ ܠܐܟܐ ܦܘܠܚܢܐ ܝܬܘܢ؟ ܐܢܝ ܡܢ ܥܕܢܐ ܩܘܡܘܢܝܣܬܐ ܐܕܝܐ ܬܢܘܟ، ܡܢ ܫܢܬܐ 85. 85. ܗܠ ܕܐܝܢ ܐܚܢܢ ܒܝܬܐ ܟܐ ܦܠܚܚ ܗܘܐ. ܐܝܐ ܐܬܝܬ ܠܗ ܡܢ ܒܒܐ ܕܝܢ، ܒܒܐ ܕܝܢ ܓܢܣ ܕܘܠܟܝ ܝܗܘܐ، ܩܘܦܠܬܐ ܫܦܝܪܬܐ ܟܐ ܡܘ ܝܗܘܐ ܫܡܗ؟ ܟܘܣܬܝܐ. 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 ܪܒܐ ܚܠܝܠܢܐ ܡܚܝܐ ܠܗ ܒܝܕܥܝܐ ܝܗܘܐ ܒܥܕܢܗ. ܐܚܪܢܐ ܩܕ ܐܚܢܢ ܕܓܘܪܘܣ ܠܗ ܓܘܫܩ ܠܢ ܒܪܘܢܐ ܠܒܒܐ ܟܐ ܦܠܛܢܝ. ܡܘܕ ܫܘܠܐ ܒܪܬܐ ܙܐ ܠܝܡܗ. ܕܚܠܐ. ܐܚܪܢܐ ܐܚܢܢ ܕܢܝܚܐ ܢܝܚܐ ܫܡܥ ܠܢ ܠܝܒܐ ܠܘܒܐ ܡܘܓܪܐ ܬܪܨܢܐ ܝܚܝܕܐ ܝܚܝܕܐ، ܓܘܪܐ ܐܚܘܢܝ، ܕܐܚܪܢܐ ܩܕ ܐܓܐ ܒܐܘܪܚܐ ܕܡܘܙܝܟ ܚܝܫܚ، ܐܚܘܢܝ ܫܘܕܪܢ ܟܣ ܚܕ ܕܢܐ ܬܪ ܡܚܝܢܐ ܝܘܪܐ ܕܒܢܝ̈ ܕܐܪܙܢ، ܪܒܐ ܓܢܣ ܫܦܝܪܐ ܬܪ ܟܐ ܡܚܝ ܗܘܐ، ܚܙܡܢ̈ܐ ܝܘܚ ܗܘܐ، ܐܚܪܢܐ ܟܐ ܗܡ ܕܘܣܬ ܗܘܐ، ܗܡ ܐܘܚܟܐ ܕܚܝܫܚ ܕܝܚ ܚܙܡܢ̈ܐ ܗܘܝܚ. ܐܚܪܢܐ ܟܣ ܕܐܘܢ ܚܕܟܐ ܠܦ ܠܗ ܬܪ ܡܚܝܬܐ، ܚܪܬܐ ܫܘܪܐ ܠܢ ܠܐܟܐ ܐܬܐ ܠܢ ܫܢܬܐ ܕ63، ܗܠܐ ܒܘܫ ܓܠܕܐ، ܒܘܫ ܩܕܡܝܬܐ ܐܚܘܢܝ. ܚܪܬܐ ܐܢܐ ܫܢܬܐ ܕ65 ܐܬܝܢ، ܐܝܪܘܢ 64، ܠܐ، 64. ܫܘܪܐ ܠܢ ܚܕ ܚܠܘܠܢ ܡܚܝܐ ܡܘܙܝܟܐ، ܐܚܪܬܐ ܚܪܒܚ ܗܘܐ ܓܘ ܡܘܙܝܟܐ ܗܕܟܐ، ܡܘ ܬܢܝ، ܐܝܐ ܝܠܗ. ܫܘܠܢ ܕܝܢ ܕܗܕܟܐ ܚܫܠܢ. ܡܢ ܬܡܢܐ ܠܗ، ܒܚܝܚ. ܗܪ ܐܝܟ ܕܚܙܐ ܠܘܟܘܢ، ܐܚܢܢ ܥܡ ܕܐܢܝ ܬܪܝ ܐܚܘܢܘ̈ܬܐ ܗܘܡܙܡ ܠܢ ܘܡܘܚܙܐ ܠܗܘܢ ܥܠ ܟܠ ܕܐܢܝ ܣܙ̈ܐ ܘܩܕ ܝܢܐ ܙܪܘܙܐ. ܗܡܘܢܐ ܝܘܢ ܒܬ ܗܘܝ ܡܢܬܝܢ̈ܐ ܓܘ ܚܝܘܬܝܗܝ. ܠܐܟܐ ܫܒܩܚ ܒܫܝܢܐ ܩܬܘܟܘܢ، ܩܐ ܟܠ ܒܢܝ̈ ܐܘܡܬܢ، ܗܠ ܚܕܐ ܬܦܩܬܐ ܐܚܪܬܐ ܥܡ ܚܕ ܡܢ ܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܡܢܕܪܫ ܒܛܠܒܐ ܝܘܢ ܡܢܘܟܘܢ، ܐܢ ܐܝܬܠܘܟܘܢ ܬܚܡܢܝܬ̈ܐ، ܐܢ ܐܝܬܠܘܟܘܢ ܡܚܫܚܝܬ̈ܐ، ܟܬܘܒܘܢ ܩܬܢ، ܡܚܒܪܘܢ ܩܬܢ، ܐܚܢܢ ܒܪܒܐ ܚܕܘܬܐ ܒܬ ܗܡܙܡܚ ܥܡܘܟܘܢ، ܐܚܢܢ ܒܬ ܡܚܒܪܚ ܠܘܟܘܢ، ܐܚܟܝ ܬܠܝܦܘܢܘܟܘܢ ܟܬܘܒܘܢ ܠܗ ܩܬܢ، ܐܝܟܐ ܝܬܘܢ، ܝܐ ܒܐܘܪܚܐ ܕFacebook، ܝܐ ܒܐܘܪܚܐ ܕܗܓܝܢܐ ܐܬܘܪܝܐ ܟܐ ܡܨܝܬܘܢ ܬܡܐ ܙܐ ܟܬܒܝܬܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܚܢܢ ܟܠܘܫܐ ܝܘܚ، ܓܪܘܒܐ ܝܘܚ، ܘܡܢܕܝ ܕܥܒܕܚ ܠܗ ܒܪܚ ܚܕ ܐܣܘܪܐ ܒܝܠܢ ܘܒܝܠܘܟܘܢ، ܒܪܚ ܐܣܘܪܐ ܒܝܠ ܟܠ ܕܐܢܝ ܒܢܝ̈ ܐܘܡܬܢ، ܩܕ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ ܚܕ ܥܡ ܕܗܘ ܐܚܪܢܐ، ܡܢ ܡܕܢܚܐ ܠܡܥܪܒܐ، ܡܢ ܓܪܒܝܐ ܠܬܝܡܢܐ. ܐܚܢܢ ܒܢܘܫܢ ܝܘܚ، ܠܝܬܠܢ ܪܒܐ ܗܝܪܢܐ، ܐܢܐ ܥܡ ܝܩܪܬܐ ܓܢܐ، ܘܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܩܕ ܗܝܪܢ ܝܢܐ، ܐܢܐ ܫܘܠܢ̈ܐ ܒܥܒܕܐ ܝܘܚ. ܗܡܘܢܐ ܝܘܚ ܒܬ ܗܘܝ ܡܘܨܒܝܐ ܠܚܝܠܐ ܕܝܘܟܘܢ. ܐܦܢ ܙܥܘܪ̈ܐ ܝܢܐ، ܐܝܢܐ ܐܚܬܘܢ ܬܚܡܢܝܡܘܢ ܚܕ ܫܘܠܐ ܓܘܪܐ. ܗܡܘܢܐ ܝܘܚ ܓܘ ܕܥܬܝܕ ܒܘܫ ܙܘܕܐ ܒܬ ܗܘܚ ܩܘܪܒܐ ܐܠܘܟܘܢ، ܒܬ ܡܫܟܚܚ ܚܕܐ ܐܘܪܚܐ ܩܐ ܗܕܪܬܐ ܘܡܣܓܠܬܐ، ܘܐܝܟ ܕܐܘܪܘܣܢܝܐ ܒܐܡܪܐ ܝܢܐ запись ܕܐܢܝ ܗܡܙܡܝܬ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܦܘܫܘܢ ܒܫܝܢܐ.